ຫ້ອງນ້ຳຜູ້ເຖົ້າສົງການເດີພີ່ນ້ອງ ເບິ່ງເອົາ ຂໍໃຫ້ເພິ່ນຢູ່ດີມີແຮງ ມື້ນີ້ເປັນມື້ວັນທີ 13 ເມສາ ສົງການ ເປັນບຸນປະເພນີຂອງບ້ານເຮົາ ຂໍພອນຈາກພໍ່ຈາກແມ່ເຮົາ ຂໍໃຫ້ຢູ່ດີມີແຮງສູ່ຜູ້ສູ່ຄົນເດີ. ເປັນປະເພນີປີໜຶ່ງຄັບ ທີ່ຜ່ານພົ້ນໄປ ວັນທີ 13 ເມສາ ມາຕຸກມາຄຸມກັນ ພີ່ນ້ອງເຮົາ ໄດ້ມາສົງນ້ຳສົງຫຍັງໃຫ້ອາຍຸໝັ້ນຂວັນຍືນ ໃຫ້ລູກເຕົ້າ ຊຸມລູກຊຸມເຕົ້າໃຫ້ຢູ່ດີມີແຮງສູ່ຜູ້ສູ່ຄົນ ໃຫ້ມີແຕ່ຄວາມສຸກຄວາມຈະເລີນເດີ ພີ່ນ້ອງເດີ. ອັນນີ້ກໍແມ່ນວົງເຫຼົ້າໄດ໋ ຫຼັງຈາກສົງນ້ຳຜູ້ເຖົ້າແລ້ວກໍ ສະຫວັດດີຄັບ. ເຈ້ໃຫຍ່ ເຈ້ໃຫຍ່ ເຈ້ໃຫຍ່ປີນີ້ ຈັດໜັກ ເອົາ ໃຫ້ຢູ່ດີມີແຮງເດີ.